ଝିଅ, କଣ ପାଇଁ ମୁଁ ତାଙ୍କ ଝିଅ ହେବି? କଣ ପାଇଁ ତାଙ୍କ ଝିଅ ହେବି? ଗୋଟେ କଥା କହୁଛି ଆଜ୍ଞା, ଯୋଉମାନେ ନିଜର ବାପା ମାକୁ ବୁଢା ବୁଢୀ କରିଦିଅନ୍ତି, ମୁଁ କହିବି ସେ ପୁଅ ଝିଅ ପୁଅ ଝିଅ ନୁହେଁ, ଅଯୋଗ୍ୟତା ପିଲା। ଠିକ, ଠିକ, ଠିକ। मैंने 20 उम्र के बुढ़ा देखे हैं और 80 उम्र की जवान देखे हैं। ବୟସ ମଣିଷର ମାନସିକତାରେ ଥାଏ, ଶରୀରରେ ନୁହେଁ। ଆମେ କାହିଁ ତାକୁ ବୁଢା କହିବା? ସେ ତ